ສະບາຍດີ, ມື້ນີ້ມາພົບກັບ ແມັກຊັນ ສະຕໍຣີ ເຊັ່ນເຄີຍເນາະ. ມື້ນີ້ເຮົາຊິພາທຸກຄົນມາເບິ່ງຕົວຢ່າງໜັງເລື່ອງໜຶ່ງ ເຊິ່ງວ່າເປັນໜັງທີ່ແບບວ່າໂຄດເຈ້ມຈົນເລີຍ, ໂຄດມັນ. ເປັນໜັງທີ່ເຮົາຢາກໃຫ້ມີມາແຕ່ດົນ, ຢາກໃຫ້ສ້າງໜັງແບບນີ້ອອກມາ, ເຊິ່ງວ່າສຸດທ້າຍແລ້ວມັນກໍມີຜູ້ສ້າງອອກມາ ຄືອ້າຍເປ້ ອາລັກເນາະ, ເປັນທັງຜູ້ຂຽນບົດ ແລ້ວກໍຜູ້ກຳກັບໃນໜັງເລື່ອງ ເດີ ສະໂຕນ ພະແທ້ຄົນເກ ເພິ່ນວ່າ. ໜັງເລື່ອງນີ້ຈະກ່ຽວກັບພະເຄື່ອງ ແລະ ສິ່ງສຳຄັນກໍຄືຊຽນພະດັງໆອີກ ເຊັ່ນ ເອັມ ຫັດເທບເນາະ ບອຍ ທ່າພະຈັນເນາະ ແລ້ວກໍອີກຫຼາຍໆຄົນທີ່ວ່າມາເຂົ້າຮ່ວມໃນສາກ. ໂອ້ໂຫຍ ບອກເລີຍວ່າສຸດຍອດ ໜັງເລື່ອງນີ້ ເຕັມຄາລາເບວ ຈັດໄປເຕັມເຢ້ເລີຍ ເຕັມເຢ້ ບອກເລີຍວ່າເຕັມເຢ້. ທາງປະເທດໄທ ແລ້ວກໍທາງປະເທດລາວເຮົານັບຖືສາສະໜາພຸດຄືກັນ ແລ້ວກໍມີການເລ່ນຫາຊື້ຂາຍເຊົ່າພະເຄື່ອງ ພະບູຊາ ເຄື່ອງລາງຂອງຂັງ ໃນແບບຄ້າຍໆກັນ ໃນຍຸກດຽວກັນ ແລ້ວກໍຍັງມີຊຽນຄືກັນ ຊຽນພະ. ໜັງເລື່ອງນີ້ ບອກເລີຍວ່າເຈ້ມຈົນໂຄດມັນ ມີນັກສະແດງທີ່ແບບວ່າ ໂອ້ໂຫ ບອກເລີຍວ່າອ້າຍເປ້ ອາລັກ ລາວຈັດມາໄດ້ເຕັມທີ່ອີ່ຫຼີ. ມີທັງອາອາຍເນາະ ວົງໂຟອີຟ ມີທັງຮິວໂກ້ເນາະ ມີທັງອາຕູເນາະ ມີທັງອ້າຍຈາຍເນາະ. ໂອ້ໂຫ ຕົວລະຄອນຫຼັກໆໃນເລື່ອງນີ້ຖືວ່າເຈ້ມຈົນແຮງ. ບໍ່ເວົ້າຫຼາຍ ດຽວເຮົາໄປເບິ່ງນຳກັນຕົວຢ່າງເຕັມຂອງ ເດີ ສະໂຕນ ພະແທ້ຄົນເກ. เห็นรอยบนเสื้อไหม พี่โดนลงขัน ยิงโป้ง โป้ง โป้ง โอ้ยเหี้ย แต่ไม่เข้า เพราะเสี่ยแขวนของดีใช่ไหมคะ พ่อผมป่วยอะครับ รูปหล่อ ก็เลยว่าจะขายพระเอาไปช่วย พ่อปานขี่นก ขี่เม่น พระผงของขวัญ สาวๆ ขึ้นไปชั้น 8 ดีกว่า มีตลาด ร้านนี้รับเฉพาะตัวผู้เหรอคะ จะเอาอีกกี่อันนะว่ามา ฮะ เดี๋ยวหามาให้เนี่ย ไม่ต้องพูดสด นี่มันพระกู พระที่มันเป็นของกู สมบัติกู ตัวนี้เซลล์อยู่นะคะ ลดราคาได้หน้าเฮียเซ็งด้วยค่ะ เห็นแล้วอยากจะตัดมือคนออกแบบ จะเป็นเซียนพระ บารมีต้องถึง อยากได้พระคืนไม่เห็นต้องมีคนตายเลย นายที่เพิ่งเข้าวงการใช่ไหม โอ๊ย โอ๊ย พวกมึงเล่นคนละเครื่องกันนะเว้ย แฮปปี้เอนดิ้ง เอาหัวเซ็ง ເຊັງພາຣາໄດສ໌ ໂອ້ 3 ເມສາຍົນເຈີກັນ. ເອົາ ເປັນຈັ່ງໃດທຸກຄົນກັບຕົວຢ່າງເຕັມຂອງ ເດີ ສະໂຕນ ພະແທ້ຄົນເກເນາະ. ເບິ່ງແຕ່ຕົວຢ່າງເຈ້ມຈົນແຮງອີ່ຫຼີ ມັນ ບອກເລີຍວ່າໜັງເລື່ອງນີ້ສ້າງຂຶ້ນມາ ມີຕົວລະຄອນໜຶ່ງເນາະ ກໍຄືພະເອກເນາະ ເຈົ້ານາຍ ເປັນໂຕແທນຂອງຄົນຫຼາຍໆຄົນເລີຍແຫຼະ ທີ່ວ່າເຮົາຍັງບໍ່ໄດ້ຮູ້ເລື່ອງພະເຄື່ອງເລີຍ ຈະເອົາພະເຄື່ອງໄປປ່ອຍ ມີບັນຫາທາງດ້ານການເງິນວ່າຊັ້ນຊະ ພໍ່ບໍ່ສະບາຍ ແຕ່ເຂົ້າໄປໃນວົງການພະແລ້ວຕ້ອງເຈີອີ່ຫຍັງຫຼາຍໆຢ່າງເລີຍ. ໂອ້ ແລະແຕ່ລະບົດບາດທີ່ທຸກຄົນໄດ້ຮັບ ສະແດງໄດ້ແບບເຕັມທີ່ເລີຍ ສະແດງໄດ້ເຈ້ມຈົນແຮງ ມັນແຮງ. ນ້ອງອາອາຍນີ້ກໍ ສຸດຜູ້ໜຶ່ງ ບໍ່ຄິດວ່າອາອາຍຊິໄດ້ມາຮັບບົດແບບນີ້ວ່າຊະ. ພີ່ຮິວໂກ້ມານີ້ ບົດນີ້ຄືບົດໂຫດ ດິບເຖື່ອນ ແລ້ວກໍເປັນຜູ້ຊາຍທີ່ປິດສະໜາຢູ່ຕອນນີ້ ບໍ່ຮູ້ວ່າແມ່ນໃຜ ແຕ່ມີຄວາມຕ້ອງການພະອົງນັ້ນຄືກັນເນາະ. ທຸກໆຄົນຕ້ອງການເບິດ ພີ່ຈາຍຄືກັນຕ້ອງການ. ເປັນຫຍັງຈັ່ງວ່າໃນຕົ້ນຄລິບວ່າຢາກໃຫ້ມີໜັງແບບນີ້ ກໍຄືທັງປະເທດໄທ ປະເທດລາວເຮົາກໍມີເນາະ ຄືວ່າແຫຼະ ມີຊຽນພະ ມີການຫຼິ້ນຫາພະກັນແບບນີ້. ບາງທີທາງລາວເຮົາກໍຫຼິ້ນພະໄທ ທາງໄທກໍມີວ່າເກັບພະລາວ ເພາະວ່າກໍເຫັນທາງອ້າຍແກ້ວສີໄຄເພິ່ນຖ່າຍລົງ ທາງອ້າຍລາວສາຍໃຕ້ເພິ່ນຖ່າຍລົງ ຄືບິນໄປກຸງເທບ ບໍ່ ບິນໄປແຕ່ລະຈັງຫວັດເພື່ອໄປເກັບເອົາຫຼຽນອາຈານສາຄຳແດງ ກັບຄືນມາປະເທດລາວ. ກໍເຮົາກໍຫຼິ້ນຫາກັນໄປຊີ້ ເພາະວ່າທາງໄທກັບລາວເຮົາເປັນບ້ານອ້າຍເມືອງນ້ອງ ບ້ານພີ່ເມືອງນ້ອງເຮົາ ຖືວ່າຫຼາຍໆຢ່າງຢາກຄືກັນເລີຍ. ແນະນຳເລີຍ ອ້າຍນ້ອງລາວ ອ້າຍນ້ອງໄທເຮົາ ຜູ້ໃດມັກຮັກໃນພະເຄື່ອງ ຫຼືວ່າບາງຄົນກໍຍັງບໍ່ຮູ້ເລື່ອງໃນພະເຄື່ອງ ແຕ່ກຳລັງຢາກສຶກສາ ໂອ້ໂຫ ແນະນຳໜັງເລື່ອງນີ້ 3 ເມສາຍົນເຈີກັນທຸກໂຮງພາບພະຍົນເພິ່ນວ່າເນາະ. ແຕ່ບໍ່ຮູ້ວ່າຊິມາລາວບໍ່ ແຕ່ກໍໜ້າຈະມາແຫຼະເນາະ ໜ້າຈະມາ ເພາະວ່າໜັງຫຼາຍໆເລື່ອງຈາກໜັງໄທກໍມາເຂົ້າໂຮງລາວຄືກັນເນາະ. ເອົາເປັນວ່າສ່ຳນັ້ນແຫຼະ ຝາກທຸກຄົນ ຝາກໜັງເລື່ອງນີ້ໄວ້ອ້ອມອົກອ້ອມໃຈ ເພາະວ່າໜັງເລື່ອງນີ້ຄືທີໜຶ່ງແຫຼະ ສຸດໃຈເຮົາ ຍົກໃຫ້ທີໜຶ່ງເລີຍ ເພາະວ່າເຮົາອີກຄົນໜຶ່ງເນາະ ທີ່ວ່າຫາເກັບສະສົມພະເຄື່ອງວ່າຊັ້ນຊະ. ເອົາ ຈັ່ງໃດກໍເຈີກັນຄລິບໜ້າ ໃຜມັກກົດໄລກົດແຊ ເວົ້າຜິດພາດປະການໃດຂໍໂທດຂໍອະໄພ ເຈີກັນໃໝ່ຄລິບໜ້າ ບາຍບາຍ.